सोया बड़ी रे तो आपण मैंने अनेक रेसिपी बनईथिबे किंतु एई रेसिपी आगे सबू सोया बड़ी रेसिपी देखिए फीका लगे खास करी पिलाठू बड़ समस्ते पसंद करेंगे आ पिला मानक तो फेवरेट रेसिपी होची एई रेसिपीटी जो मैंने नॉनवेज खाया पसंद करंतिनी एई तरीके घरे बनातु देखिए समस्ते पसंद करेंगे। बाहर पूरा क्रिप्सी रहिबो भितर पूरा सॉफ्ट रहिबो बहुत बढ़िया गोटे टेस्टी रेसिपी ता सहित आपण मानक मु आज शेयर करी चा सहित खाइबा पई अट्टारे गोटे कुड़मुड़िया टेस्टी मसला स्नैक्स रेसिपी यही रेसिपीटी जदि आपण मैंने थरे बन खातु देखिए बारंबार बनने इच्छा हो थे बनइले गोटे मंथ पर्यंत रखी खाईपारे। तो चलतु लेट नक रेसिपीटी प्रस्तुत करवा। नमस्कार जय जगन्नाथ पे झिली कुकिंग को आपण मानक अनेक अनेक स्वागत। प्रथमे किसी सोया बड़ी नवा जी आपण मैंने सोया कबाब बना चाहूँगी से अनुसार सोया बड़ी ने सोया बड़ी को पानी रे आमे बतरई दवा पूरा को 5 रु 10 मिनट पाई 10 मिनट जदि आपण मैंने पानी रे बतरई देबे से इजिली पूरा बतरी जो आपण मैंने गरम पानी भी ऐड करी बतरई पारिबे। एठी देखंतु गोटे प्लेट रे मु नेछि 3टी कंचा लंका अल्प टिके रसुण नेछि पुणी नेछि गोटे पियाज। एबे कोन करिबा गोटे आमे जार नबा सेथिरे ऐड कर देबो आमे रसुण को कंचा लंका टे पीसेस रे कटिंग करी ऐड करवा पियाज भी टे पीसेस रे कटिंग करी ऐड करवा जी आपण मैंने कबाब बनइबे से अनुसार ये क्वांटिटी नेबे आ जी स्पाइसी खाइबा पसंद करती ताहले आपण मैंने आ कंचा लंका भी ऐड करेंगे शुखला लंका भी ऐड करेंगे। तो देखिए आपको आपण मैंने चाहिए छोट छोट पीसेस रे कटिंग करी भी बनई पारिबे किंतु देखिए आपको जदि दर बटा करेंगे ना माने अधिक पेस्ट बनइबेनी केवल पेस्ट टी बनवा दरकार केवल दर बटा ही हवा दरकार बा खदरा थिबा दरकार। तो देखिए पाटी पियाज पीसेस लगे तो बहुत बढ़िया टेस्टी लगे। तो ध्यान रखिए जेमिति पूरा पेस्ट बनइबेनी। तो देखो मुझे कटिंग कर सारी एवं चलतु मिक्सर रे आपको आम टे ग्राइंडिंग करदे देखो यही प्रोसेस पर्यंत रखिए। तो चाहिए जब आउ टे खदरा रखिए ना आउ टे बहुत टेस्टी लगे। तो ये देखो आपको आम साइड रखीदे पुणी आमर सोया बड़ी पूरा बतरी जाइए। तो एबे कौन करें ना सोया बड़ी को आम भलसे टे चिपुड़ी दबा देखो जिते पूरा जोर लगे चिपुड़ी के पानी गुड़ा बाहर करेंगे ना सेते बढ़िया टेस्टी रेसिपीटी बनब अधिक देखिए से मैंने जमीक आम आपको ग्राइंडिंग कर सारा पर जमी अधिक ओदाड़िया लगे से प्रति टे ध्यान देवे। देखिए जिते पूरा ये पूरा माने ओदाड़िया लगे जिते देखिए पतला रहा सो सी आरोट को सेते एब्जॉर्ब करिवो एते टेस्टी लागेबोनी से प्रति भी ध्यान देवे। तो देखिए जिते पारुचंदी से अनुसार जी आपण मैंने चिपुड़ी पारे से अनुसार सोया बड़ी की चिपुड़ी मिक्सर रे टिके एभली खदरा पेस्ट ही प्रस्तुत करेंगे। अधिक पेस्ट बनइबा किसी भी दरकार नहीं जदि अधिक पेस्ट बनइबे एते स्वादिष्ट लागेबोनी तो सेति प्रति टिके ध्यान देवे। तो देखो ये मुझे प्रोसेस रे सबूतक सोया बड़ी की यही प्रोसेस रे पूरा को खदरा पेस्ट गोटे बनई रेडी कर सारी। तो आपको आम ए साइड रखा पुणी थे देख तले रखिकी से आम एड करदेवा आम किसी जो बटा जाइए आम मिक्सर रे खदरा पेस्ट जो बनई रसुण कंचा लंका पुणी पियाज को से एड करदेवा जी आपण मैंने बनवाक चाहिए से अनुसार मसलार क्वांटिटी सब ये एड करेंगे। आ जी पियाज जदि आपण मैंने चाहिए ये पियाज रसुण को स्किप करें भी करेंगे किंतु जेहेतु ये आम चिकेन मटन कबाब भी स्वाद पाइबा तो देखिए रसुण टी जब एड करेंगे ना बहुत बढ़िया टेस्टी लगे पियाज रसुण पुणी से आम एड करदेवा अल्प टिके लाल लंका गुंड एड करवा पुणी से मैगी मसला दवा मैगी मसलार फ्लेवर ये बहुत बढ़िया लगे जेहेतु छुआ मान बनाऊँ ना से फ्लेवरटा सहित खाया पसंद करती। तो आपण मैंने चाहिए एड करेंगे ना पाव भाजी मसला भी एड करेंगे ना चिकेन मसला भी एड करेंगे पूरा प्री ऑप्शनल अच्छी मैगी मसला पुणी स्वाद अनुसार देदेवा लुण 2 चामच से आम एड करवा बेसन बेसन एड करेंगे बेसन को पूरा स्किप करी आपण मैंने ये कॉर्नफ्लोर भी एड करेंगे। तो एबे टिके भल से आपको मिक्स करदे मिक्स कर सारा पर पुणी थे आम कॉर्नफ्लोर एड करवा बड़ 2 चामच कॉर्नफ्लोर मुझे एड कर। तो देखो ये प्रोसेस आपण मैंने जी से माने जी से देखिए पूरा सुखा बनवाक चाहूँगी से अनुसार से बाइंडिंग आसापी कॉर्नफ्लोर बेसन मुझे एड कर। तो बाइंडिंग आसला पर्यंत टी एड करेंगे। तो से जदि जिते सोया बटा जिते सुखा रहा से बढ़िया लगे खावाई अधिक से आरोट बेसन भी लगे टेस्टी भी लगे पूरा सिंपल तरीके बनब। तो से प्रति ध्यान देवे। तो हाथ में ये देखो गोलाकार बनइबे देखिए बाइंडिंग हो जाऊँगी तो आ बेसन की आरोट से एड करेंगे। तो ये आपण मैंने बेसन को स्किप करी केवल आरोट रे बनइबे ना बहुत बढ़िया टेस्टी लगे।
ଲାଗିବ। तो एबे आमे पुणी थरे टिके भलसे आको मिक्स करवा। तो देखंतु एभली प्रोसेस रे टिके आको मिक्स करवा। आपण माने चाहिले एठी देखिबे लुहार स्टिक आछि नेगिरि भी आपण माने बनै परिबे, किंतु मो पाखरे लुहा स्टिक नथिला तो मु गोटे पेन रो हेल्प रे प्रस्तुत करछि, शेप दउछि एथिरे। तो आपण माने चाहिले पेंसिल जदि आपण पाखरे अछि पेंसिल की पेन जोथरे भी आपण माने ए शेप टी देगिरि बनै परिबे। तो देखंतु आको टिके मु सिलिंडर शेप दउछि। तो एठी मु देखि पालिनी आ कैमरा सामने रे आपण मानकु पूरा देखै पालिनी। देखंतु देखा जाउनी जेहेतु मु देखि नथिली, तो आपण मानकु पाखरु भी देखै दउछि। देखंतु एई भली प्रोसेस रे टिके हाथ साहाय्य रे टिके आको शेप दे देबे। देखंतु केते बढ़िया पूरा आमर सेब आम दे सारे आ परफेक्ट बनिकी रेडी हो। तो सेम प्रोसेस रे एबे सबुतक बनईकि गोटे आम प्लेट्रे रखीदे। तो पुणी थे आपण मानक आ गोटे भी बनईकि मुझे देखई दूची। तो देखो पुणी थे से अल्प टे पोषण हाथ में ने नहीं सारापर ताकूटे गोलाकार बनईदे हाथ साहाय्य। पुणी थे देखो ये प्रोसेस से सेपटा बनईकि सिलिंडर सेप देवे। तो देखिए ये पेंसिल बा स्टिक रे जो होल्ड आम बनाऊँ बनवा द्वारा कौन हम ना परफेक्ट ये सोयाबीन कबाब बन माने पूरा सीझ पूरा भीतर पर्यंत तेल जीव आ सीझ क्रिप्सी लगे खाया टेस्टी लगे। से आपको होल्डा बनवा द्वारा परफेक्ट सीझापी ही आम होल्डा बनाऊँ। पुणी थे देखो ये प्रोसेस रे बनवा द्वारा क्रिप्सी भी रहा। देखो केते बढ़िया गोटे माने बनईकी रेडी हो सारानी। सेम प्रोसेस रे आम सबुतक बनईकी प्लेट्रे रखीदे। तो देखिए पूरा इजीली आपण मैंने आपको घरे बनई पारे और समस्ते घरे भी पसंद भी करेंगे। परफेक्ट भी बनइबो। देखंतु तार दुई साइड पूरा साइड गुड़ाक टिके हाथ साहाय्य टिके चिपके देवे भलसे, नल देखिए भांगार भी संभावना अच्छी। जो समय आपण मैंने तेल रे छाणीबे से समय भांगार संभावना अच्छे, प्रति टिके भी ध्यान देवे। ये प्रोसेस रे बनईकि सबुतक आम भी रेडी करदे। आपण मैंने चाहिए टिक्का भी बनई पारे, माने गोलाकार शेप देकि आपण मैंने तावारे भी आपको भाजी पारे कि एमिति भी आपण मैंने तावारे अल्प टिके तेल नेकरी भी ये रेसिपी भाजिकी आपण मैंने रेडी करि परिबे। तो सेम प्रोसेस रे देखंतु आमे सब बनईकि एबे रेडी मु कर देछि। आको गोटे प्लेट रे रखी देछि। पुणी ताको आमे साइड रे रखी देबा। गोटे पेन नबा। एई भली जदी फ्लैट पेन नेबे ना इजीली आपण माने भांगीबनी आ परफेक्ट बनिकी रेडी होबो। तो आपण माने चाहिले करी रे भी बनई परिबे, किंतु ए भी नबा द्वारा 2 रु 3 टी सेथरे आपण माने ऐड करिकि छाणी परिबे। तो देखंतु सेथरे अल्प टिके आमे सोया चंक्स अल्प टिके सेथरे ऐड करबा। बबल्स आसुति तो जानदेबे ये तेलटी परफेक्टली पूरा गरम आमर हो सारी। तो जेहेतु देखिए जिते स्लो आंच रे टिके आपको भाजबे ना आपण मैंने फ्राए करेंगे, ताहले देखिए ये परफेक्ट पूरा सीझ पूरा चारि साइड पूरा सीझ। तो एबे आम से ऐड करदेबा। ये मुझे टोटाल 3 पीस ऐड करी। तो आपण मैंने जिते बड़ करी नहीं से अनुसार से ऐड करवा, से अनुसार तेल भी देवे। तो ये मु रिफाइन तेल रे मु प्रस्तुत करछि। आपण मैंने चाहिए ये सोरिष तेल भी बनई पारे, ये बढ़िया लगे फ्लेवर से। तो देखो गोटे साइड टिके फ्राए हो सारा पर आम पुणी थे उल्टे देवा। उल्टे दी आ गोटे साइड टिके आम फ्राए करवा। तो देखो ये प्रोसेस रे फ्राए करेंगे। पुणी थे आ गोटे भी उल्टे देवा। तो टिके गोल्डन कलर है पर्यंत भाजवा को देवे। देखिए उल्टेवा समय टिके साइड गोटे साइड सीझा पर ही उल्टेबे, ना देखिए तेल रे से भांगी से प्रति भी टिके ध्यान देवे। ये मुझे छोट छोट पूरा टिप्स आपण मानकु शेयर करी। छोट छोट टिप्स को जदि फॉलो करिकी बनेबे ना परफेक्ट बनिबो। तो देखंतु एका प्रकार ही कलर आसी पूरा चारि साइड आ केते बढ़िया पूरा क्रिप्सी बनी। आपण माने कैमरा सामने देखी जानी पड़ते ये केते स्वादिष्ट भी बनी ए रेसिपी। तो देखंतु पाखरु भी देखौछि आ देखु देखु ही खाइबा को इच्छा होतो। तो माने एते ये स्वादिष्ट गोटे रेसिपी पूरा सोया चंक्स रे आपण माने बनेकी रेडी करिवे बा सोया बड़ी रे पूरा इजीली प्रस्तुत हो पार। मार्केट रो पूरा ढाबा रेस्टोरेंट स्टाइल खाइबा आपण माने घरे पूरा इजीली प्रस्तुत करि परिबे। तो देखंतु फाइनली हमर प्रस्तुत हो सारा सोया कबाब। तो सेम प्रोसेस रे आमे सब बनईकि एबे रेडी करदबा। तो ये मु टोटाल 3 पीस बनई दीची। देखंतु केते सुंदर देखा आ बहुत बढ़िया टेस्टी भी थिला आ तार फ्लेवर भी बहुत बढ़िया थिला। आ जेमती माने बनैबा समय भी एते बढ़िया स्मेल होउतला ना फ्रेंड्स। आपण माने घरे ट्राई थरे करंतु जानी परिबे केते ये स्वादिष्ट रेसिपी। आपण माने चाहिले आ ऊपर देखिबे माने
ଯେମିତି ଓଟ୍ସ ହଉ କି କର୍ଣ୍ଣର ବି ଦେଖିବେ ଉପରେ କୋଟିଂ ଦେବେ ନା, ଆହୁରି କ୍ରିପ୍ସି ରହିବ, ଫ୍ଲେଭର୍ ବି ବହୁତ ବଢ଼ିଆ ଆସିବ। ତ ଆପଣମାନଙ୍କ ପସନ୍ଦ ଅନୁସାରେ ଆପଣମାନେ ବନାନ୍ତୁ। ତ ପୁଣି ଥରେ ଦେଖନ୍ତୁ ଚାମଚ ସାହାଯ୍ୟରେ ମୁଁ ଟିକେ ଓଲଟଉଛି। ତ ଯେଉଁଥିରେ ଆପଣମାନଙ୍କୁ ଓଲଟେଇବାକୁ ଇଜି ଲାଗିବ ନା ସେଇଥିରେ ଆପଣମାନେ ଓଲଟେଇ ପାରିବେ। ତ ଫାଇନାଲି ଦେଖନ୍ତୁ ଆମର ବନିକିରି ଆଉ ଗୋଟେ ଷ୍ଟେପ୍ ବି ରେଡ଼ି ହେଇସାରିଲାଣି। ତ କେତେ ବଢ଼ିଆ ପୁରା କଲର୍ ବି ଆସିଯାଇଛି। ସେମ୍ ପ୍ରୋସେସ୍ରେ ଦେଖନ୍ତୁ ସେମ୍ କଲର୍ ପୁରା ଚାରି ସାଇଡ଼୍ ପୁରା ଆସିଛି। ତ ଫାଇନାଲି ଆମର ସୋୟା କବାବ ବନିକି ରେଡ଼ି ହେଇସାରିଲାଣି। ତ ଆପଣମାନେ ଘରେ ଆକୁ ନିଶ୍ଚୟ ଟ୍ରାଏ କରନ୍ତୁ। ପିଲାଠୁ ବଡ଼ ସମସ୍ତେ ପସନ୍ଦ କରିବେ, ଆଉ ଥରେ ବନେଇଲେ ବାରମ୍ବାର ବନେଇବାକୁ ଇଚ୍ଛା ହେବ, ଏତେ ଇଏ ସ୍ୱାଦିଷ୍ଟ ରେସିପି। ତ ଏବେ ପୁଣି ଥରେ ଆମେ ବାହାର କରିଦେବା ଗୋଟେ ପ୍ଲେଟ୍କୁ, ପ୍ଲେଟ୍ରେ ଆମେ ରଖିଦେବା। ସେମ୍ ପ୍ରୋସେସ୍ରେ ଆଉ ସବୁତକ ବି ଆମେ ଫ୍ରାଏ କରିକିରି ଗୋଟେ ପ୍ଲେଟ୍ରେ ରଖିଦେବା। ତ କେତେ ସୁନ୍ଦର ଦେଖାହେଉଛି ଦେଖନ୍ତୁ, ସଜେଇକି ଆକୁ ଏଭଳି ରଖୁ ରଖୁ ହିଁ ଖାଇବାକୁ ଇଚ୍ଛା ହେବ। ଦେଖନ୍ତୁ ମୁଁ ସବୁତକ ସେମ୍ ପ୍ରୋସେସ୍ରେ ବନେଇକିରି ଏବେ ରେଡ଼ି କରିସାରିଲିଣି। ବାହାରୁ ପୁରା କ୍ରିପ୍ସି ରହିବ, ଭିତରେ ବି ଦେଖିବେ କ୍ରିପ୍ସି ଲାଗିବ, ହାଲକା ହିଁ ସଫ୍ଟ ରହିବ। ତ ଫାଇନାଲି ଆମର ବନିକି ରେଡ଼ି ହେଇସାରିଲାଣି। ତ ଏଠି ଦେଖନ୍ତୁ ମୁଁ ଗୋଟେ ପିଆଜ ନେଇଛି, ପିଆଜର ଚୋପାକୁ ଏଠି ବାହାର କରିଦେଇଛି। ପିଆଜକୁ ଟିକେ ଗୋଲ ଗୋଲ ପିସେସ୍ରେ କଟିଂ କରିବା, ଏଇଟା ପୁରାପୁରି ଅପସନାଲ୍ ଅଛି। କିନ୍ତୁ ଦେଖିବେ ଏଇ ସୋୟା କବାବ ସହିତ ପିଆଜ ଗୋଟେ ଗୋଟେ ପିସ୍ ଖାଇବେ ନା, ବହୁତ ବଢ଼ିଆ ଟେଷ୍ଟି ଲାଗିବ। ସେଇଥିପାଇଁ ଆପଣମାନଙ୍କୁ ମୁଁ ଏଠି ସେୟାର କରୁଛି। ଆଉ ପିଆଜ ଗୁଡ଼ା ଗୋଲ ଗୋଲ ପିସେସ୍ରେ କଟିଂ କରିସାରିବା ପରେ ପକଡ଼ା ପକଡ଼ା ତାକୁ ବନେଇ ଦେଇଛି। ତ ଏବେ ଆମେ ଏ ପିଆଜକୁ ସେ ପ୍ଲେଟ୍ରେ ରଖି ଟିକେ ସଜେଇ ଦେବା। ତ ଦେଖନ୍ତୁ ଏଇଭଳି ପ୍ରୋସେସ୍ରେ ଟିକେ ସଜେଇ ଖାଇବେ, ସୁନ୍ଦର ଲାଗିବ। ମେନ୍ ହେଲା ମାନେ ସୁନ୍ଦର ଲାଗିବ ମାନେ ଦେଖିବେ ଯେକୌଣସି ଜିନିଷ ଖାଇବାକୁ ଭଲ ଲାଗେ। ତ ଅଳ୍ପ ଟିକେ ତା ଉପରେ ଆଉ ଟିକେ ଟେଷ୍ଟକୁ ଚଟପଟା ଫ୍ଲେଭର୍ ଆଣିବା ପାଇଁ ମୁଁ ଏଠି ଚାଟ୍ ମସଲା ଅଳ୍ପ ଟିକେ ତା ଉପରେ ଦେଖନ୍ତୁ ଏଭଳି ଭାବରେ ସ୍ପ୍ରେଡ଼୍ କରିଛି। ତ ଚାଟ୍ ମସଲା ଅଳ୍ପ ଟିକେ ତା ଉପରେ ଯଦି ଗ୍ରୀସ୍ କରିବେ ନା ବହୁତ ବଢ଼ିଆ ଲାଗିବ ଖାଇବାକୁ। ଆଉ ଚାହିଁଲେ ଆପଣମାନେ ବଟର୍ ବି ଆଉ ଉପରେ ଟିକେ ଗ୍ରୀସ୍ କରିପାରିବେ, ବଟର୍ର ଫ୍ଲେଭର୍ ବି ଏଥିରେ ବହୁତ ବଢ଼ିଆ ଲାଗେ। ଆଉ ବନେଇ ସାରିବା ପରେ ଆପଣମାନେ ଚାହିଁଲେ କୋଇଲାକୁ ଟିକେ ଗରମ କରିକି ଜଳେଇକିରି ବି ଆପଣମାନେ ଯଦି କୋଇଲାରେ ବି ଫ୍ଲେଭର୍ଟା ଦେବେ ନା, ତନ୍ଦୁରୀର ଫ୍ଲେଭର୍ ଆସିବ, ବହୁତ ବଢ଼ିଆ ଟେଷ୍ଟି ଲାଗିବ। ତ ଯଦି ଆପଣମାନେ ତନ୍ଦୁରୀ ଚିକେନ୍ର ଫ୍ଲେଭର୍ ଆଣିବାକୁ ଚାହୁଁଛନ୍ତି ତ ଦେଖନ୍ତୁ କେତେ ସୁନ୍ଦର ଦେଖାହେଉଛି। ଫାଇନାଲି ଆମର ପ୍ରସ୍ତୁତ ହେଇସାରିଛି ସୋୟା କବାବ ରେସିପିଟି। ତ ଆପଣମାନେ ଘରେ ନିଶ୍ଚୟ ଟ୍ରାଏ କରନ୍ତୁ। କେମିତି ଲାଗିଲା କ'ଣ କମେଣ୍ଟ ବକ୍ସରେ ମୋତେ କମେଣ୍ଟ କରନ୍ତୁ। ତ ଆପଣମାନଙ୍କ ପାଖରୁ ବି ଦେଖେଇଦେଉଛି, ଆଉ ଗୋଟେ ପିସ୍ ବି ଆପଣମାନଙ୍କ ପାଖରୁ ଖଣ୍ଡ କରି ବି ଦେଖେଇଦେବି କେମିତି କ'ଣ ଏ ସୋୟା କବାବଟି ସିଝିଛି ଆଉ କେମିତି କ'ଣ ଟେଷ୍ଟ ହେଇଥିବ। ଆପଣମାନେ ଖଣ୍ଡ କରି ଦେଖେଇଲେ ମାନେ ଜାଣିପାରିବେ। ତ ଦେଖନ୍ତୁ ତା ଉପରେ ଚାଟ୍ ମସଲାର କେତେ ବଢ଼ିଆ କୋଟିଂ ଲାଗିଛି। ତ ଏବେ ଚାଲନ୍ତୁ ଆକୁ ଟିକେ ଖଣ୍ଡ କରିବା। ତ ବାହାରୁ ଦେଖନ୍ତୁ କେତେ କ୍ରିପ୍ସି ରହିଛି, ତ ପାଖରୁ ବି ଦେଖାଉଛି ଦେଖନ୍ତୁ। ଆଉ ପୁଣି ତାପରେ ରସୁଣର ବି ଫ୍ଲେଭର୍ ଅଛି। ତ ଦେଖନ୍ତୁ ପୁରା ଖଣ୍ଡ କରି ବି ଦେଖାଉଛି, ଆଉ ପରଫେକ୍ଟ ପୁରା ସିଝି ବି ଯାଇଛି। ଫାଇନାଲି ଆମର ବନିକି ରେଡ଼ି ହେଇସାରିଛି ସୋୟା କବାବ। ତ ଚାଲନ୍ତୁ ଆଉ ଗୋଟେ ରେସିପି ଆପଣମାନଙ୍କୁ ମୁଁ ସେୟାର କରିବି। ତ ଆଜି ଆମେ ଅଟାରେ ପ୍ରସ୍ତୁତ କରିବା ସ୍ନାକ୍ସ ରେସିପିଟି। ତ ଏଇ ସ୍ନାକ୍ସ ରେସିପିଟି ଆପଣମାନେ ଯଦି ଘରେ ଥରେ ବନାଉଛନ୍ତି ନା, ଗୋଟେ ମନ୍ଥ ପର୍ଯ୍ୟନ୍ତ ରଖିକି ଖାଇପାରିବେ। ତ ଦେଖନ୍ତୁ ଏଠି ମୁଁ ନେଇଛି 2 ଗିନା ନେଇଛି, ଛୋଟ ଗିନାରେ ଯେତିକି ଆପଣମାନେ ବନାଇବାକୁ ଚାହିଁବେ ସେ ଅନୁସାରେ ଅଟା ନେଇପାରିବେ। ତ 2 ଗିନା ଅଟାରେ ଅଳ୍ପ ଟିକେ ସେଇଥିରେ ଦେଇଛି ସ୍ୱାଦ ଅନୁସାରେ ଲୁଣ, ଆଉ ଅଳ୍ପ ହାଫ୍ ଚାମଚ ସେଥିରେ ଜିରା ଆଡ଼୍ କରିଛି। ଜିରା ବଦଳରେ ଆପଣମାନେ ଜୁଆଣି ବି ଆଡ଼୍ କରିପାରିବେ। ପୁଣି ଥରେ ଦେଖନ୍ତୁ ଏଠି ଗୋଟେ କରେଇ ନେଇଛି, କରେଇରେ ଆମେ ଆଡ଼୍ କରିବା ଖାସ୍ତା ପାଇଁ ବୋଲି ଘିଅ ଆଡ଼୍ କରିବା। ତ ଯେତିକି ଆପଣମାନେ ଅଟା ନେଇଥିବେ ସେ ଅନୁସାରେ ଘିଅ ଆଡ଼୍ କରିବେ। ମୁଁ ଗୋଟେ ବଡ଼ ଚାମଚ ଘିଅ ଦେଇଛି। ଘିଅକୁ ଟିକେ ଗରମ କରିଦେବା, ଗରମ କରି ଗରମ ଗରମ ଘିଅକୁ ଆମେ ସେ ଅଟାରେ ଆଡ଼୍ କରିଦେବା। ଏଇଭଳି ଦେଖିବେ ଘିଅ ଯଦି ଆଡ଼୍ କରିବା ଦ୍ୱାରା ଖାସ୍ତାଟି ବନେଇବେ, ଖାସ୍ତାଟି ବହୁତ ବଢ଼ିଆ ଟେଷ୍ଟି ଖାସ୍ତା ବନିକି ରେଡ଼ି ହେବ। ଘିଅରେ ଆପଣମାନେ ଜାଣିଥିବେ ଗୋଟେ ମୁସମୁସିଆ ଟେଷ୍ଟି ଖାସ୍ତା ବନିକି ରେଡ଼ି ହୁଏ। ଆପଣମାନେ ଚାହିଁଲେ ତେଲରେ ବି ଖାସ୍ତାଟି ବନେଇ ପାରିବେ, କିନ୍ତୁ ଦେଖିବେ ତେଲରେ ବନେଇବା ଦ୍ୱାରା ନା ଅଧିକ କ୍ରିପ୍ସି ବନିଯାଏ। ତ ଆପଣମାନଙ୍କ ପସନ୍ଦ ଅନୁସାରେ ଆପଣମାନେ ଏଠି ଖାସ୍ତା ବନେଇବେ, ତେଲରେ ବି ବନେଇ ପାରିବେ, ଘିଅରେ ବି ବନେଇ ପାରିବେ। ତ ଏବେ ଆମେ ଯେହେତୁ ଗରମ ବହୁତ ଅଛି, ଗରମ ଘିଅ ସେଥିରେ ଆଡ଼୍ କଲେ ଚାମଚ ସାହାଯ୍ୟରେ ଟିକେ ମିକ୍ସ କରିଦେବା। ଚାମଚ ସାହାଯ୍ୟରେ ମିକ୍ସ କରିସାରିବା ପରେ ଆମେ ହାତ ସାହାଯ୍ୟରେ ଏଇଭଳି ପ୍ରୋସେସ୍ରେ ଟିକେ ଖାସ୍ତା ବନେଇବା। ତ ଆପଣମାନେ ଚାହିଁଲେ ବେକେରୀ ଷ୍ଟାଇଲ୍ ଖାଇବା ସବୁ ଘରେ ବି ବନେଇ ପାରିବେ। ମାର୍କେଟରୁ କିଣିକି ନ ଆଣି ଘରେ ପୁରା ଇଜିଲି ପ୍ରସ୍ତୁତ କରି ଛୁଆମାନଙ୍କୁ ହେଲ୍ଦି ଖାଇବା ବନେଇକି ଦେଇପାରିବେ। ତ ମୁଁ ଏଠି ଅଟାରେ ବନାଉଛି, ଆପଣମାନେ ଚାହିଁଲେ ସେମ୍ ପ୍ରୋସେସ୍ରେ ମଇଦାରେ ବି ବନେଇ ପାରିବେ। ତ ଦେଖନ୍ତୁ ଖାସ୍ତା ବନିକି ରେଡ଼ି ହେଇସାରିଲା। ଖାସ୍ତା
ବନିଛି କି ନାହିଁ ଆମେ ଟେଷ୍ଟ କରିବା ପାଇଁ ମୁଠା କରିବା ଅଟାକୁ, ମୁଠା ହେଇଯାଉଛି ତ ଜାଣିଦେବେ ଯେ ଖାସ୍ତାଟି ଆମର ଏଠି ପରଫେକ୍ଟ ବନିକି ରେଡ଼ି ହେଇସାରିଛି। ତ ଏବେ ଅଳ୍ପ ଅଳ୍ପ ପାଣି ସେଇଥିରେ ଏଡ଼୍ କରିବା, ପାଣିକୁ ଏଡ଼୍ କରି ଆମେ ଭଲସେ ମିକ୍ସ କରି ଗୋଟେ ଡୋ ବନେଇକିରି ଆମେ ରେଡ଼ି କରିଦେବା। ତ ଯେହେତୁ ଘିଅ ଅଛି ଏଇଥିରେ ଏଡ଼୍ ଅଛି, ଦେଖିବେ ଡୋଟି ତାର ନା ବହୁତ ବଢ଼ିଆ ବନିକି ରେଡ଼ି ହୁଏ। ତ ଦେଖନ୍ତୁ ଏଇଭଳି ପ୍ରୋସେସ୍ରେ ଗୋଟେ ଡୋ ବନେଇକି ରେଡ଼ି କରିଦେବେ। ତ ଆପଣମାନେ ଚାହିଁଲେ ଆକୁ ରେଷ୍ଟ ପାଇଁ 15-20 ମିନିଟ୍ ପାଇଁ ରଖିପାରିବେ। ଯେହେତୁ ମୁଁ ଏବେ ରେସିପିଟି ଆପଣମାନଙ୍କୁ ସେୟାର କରିବି ତ ମୁଁ ସଙ୍ଗେ ସଙ୍ଗେ ହିଁ ବନାଉଛି। ତ ଦେଖନ୍ତୁ ଏଇଭଳି ଟିକେ ଚେପ୍ଟା ବନେଇଦେବେ ଡୋ ବନେଇଲା ପରେ, ତ ଆପଣମାନଙ୍କୁ ମାନେ ତା'ର ଡିଜାଇନଟା ଦେବାକୁ ପୁରା ଇଜି ହେବ। ତ ଏଠି ଗୋଟେ ଦେଖନ୍ତୁ ମୁଁ ନେଇଛି କଇଁଚି ନେଇଛି, ତ କଇଁଚି ସାହାଯ୍ୟରେ ଆମେ ଏବେ ଆକୁ ସେପ୍ ଦେବା। ତ ଦେଖନ୍ତୁ କଇଁଚି ଗୋଟେ ଭଲ ମାନେ ଧୋଇକିରି କ୍ଲିନ୍ କରି ଗୋଟେ କଇଁଚି ନେବେ, କଇଁଚି ସାହାଯ୍ୟରେ ଆମେ ଟିକେ କଟିଂ କରିଦେବା। କଟିଂ କରିବା ଦ୍ୱାରା ବହୁତ ବଢ଼ିଆ ଗୋଟେ ସେପ୍ ବନିକି ରେଡ଼ି ହେଉଛି ବା ବହୁତ ବଢ଼ିଆ ଗୋଟେ ଡିଜାଇନ୍ ବନିକି ରେଡ଼ି ହେଉଛି। ଏ ଡିଜାଇନଟି ବି ବହୁତ ବଢ଼ିଆ ଲାଗୁଛି ଦେଖିବା ପାଇଁ, ଆଉ ଖାଇବାକୁ ବି ଟେଷ୍ଟି ଲାଗିବ। ଆପଣମାନେ ମାର୍କେଟରୁ ଦେଖିବେ ଖାସ୍ତା ମାଛ ମଞ୍ଜି ଖାଇଥିବେ ବା ଗୋଟେ ସ୍ନାକ୍ସ ତା ନାଁ ହେଲା ମାଛ ମଞ୍ଜି, ତ ସେଇଭଳି ହିଁ ଟେଷ୍ଟ ଆସିବ, ବହୁତ ବଢ଼ିଆ ଗୋଟେ ଟେଷ୍ଟି ଲାଗିବ। ତ ଏଇ ରେସିପିଟାର ନାଁ କ'ଣ ଦେବ ଆପଣମାନେ ନିଶ୍ଚୟ କମେଣ୍ଟ ମାଧ୍ୟମରେ ମୋତେ ଜଣାନ୍ତୁ। ତ ଏବେ ଦେଖନ୍ତୁ ସେମ୍ ପ୍ରୋସେସ୍ରେ ଆକୁ କଇଁଚି ସାହାଯ୍ୟରେ ଆମେ କଟିଂ କରିଦେବା। ତ ଦେଖନ୍ତୁ ଛୋଟ ବଡ଼ ଆପଣମାନଙ୍କୁ ଯେମିତି ପସନ୍ଦ ଆପଣମାନେ ସେ ଅନୁସାରେ ଏଠି କଟିଂ କରିପାରିବେ କଇଁଚି ସାହାଯ୍ୟରେ। ଆପଣମାନେ ଚାହିଁଲେ ଆକୁ ନିମକିର ବି ସେପ୍ ଦେଇପାରିବେ, କି ଆପଣମାନଙ୍କୁ ଯେଉଁ ବି ସେପ୍ ପସନ୍ଦ ଆପଣମାନେ ଏଠି ଦେଇପାରିବେ। ତ ଦେଖନ୍ତୁ କେତେ ବଢ଼ିଆ ସୁନ୍ଦର ଡିଜାଇନ୍ ଆସିଛି, ଆପଣମାନଙ୍କୁ ପାଖରୁ ଦେଖାଉଛି କେତେ ବଢ଼ିଆ ସେପ୍ଟା ତା'ର ଆସିଛି। ତ ଏଇଭଳି ପ୍ରୋସେସ୍ରେ ଆମେ ସବୁତକ କଇଁଚି ସାହାଯ୍ୟରେ କଟିଂ କରିଦେବା, କଟିଂ କରି ରେଡ଼ି କରିଦେବା। ଯେହେତୁ ଆପଣମାନଙ୍କୁ ମୁଁ କେବଳ ସେୟାର କରିବା ପାଇଁ ହିଁ ଏ ରେସିପି ପ୍ରସ୍ତୁତ କରିଛି, ତ ମୁଁ ଅଳ୍ପ ଟିକେ ଅଟାରେ ପ୍ରସ୍ତୁତ କରିଛି। ଆପଣମାନେ ଚାହିଁଲେ ଯେତିକି ଆପଣମାନେ ଅଟା ନେବେ ସେ ଅନୁସାରେ ବନେଇକି ରେଡ଼ି କରିପାରିବେ। ତ ଦେଖନ୍ତୁ ତା ଉପରେ ଜିରାର ଫ୍ଲେଭର୍, ଆପଣମାନେ ଚାହିଁଲେ ଜୁଆଣିର ଫ୍ଲେଭର୍ ବି ଦେଇପାରିବେ। ତ ଏଇଠି ଦେଖନ୍ତୁ ମୁଁ ଗୋଟେ କରେଇ ନେଇଛି, କରେଇରେ ଏଡ଼୍ କରିଦେବା ଆମେ ରିଫାଇନ୍ ତେଲ। ତେଲକୁ ଟିକେ ଗରମ ହେବାକୁ ଦେବା। ତେଲ ଟିକେ ହାଲକା ଗରମ ହେଇସାରିବା ପରେ ଗୋଟେ ଆମେ ସେଥିରେ ଏଡ଼୍ କରିବା, ଦେଖିବା କେମିତି କ'ଣ ହେଉଛି। ଆଉ ଦେଖନ୍ତୁ କେତେ ସୁନ୍ଦର ବି ଦେଖାହେଉଛି, ପାଖରୁ ବି ଦେଖାଉଛି ଆପଣମାନଙ୍କୁ କେତେ ବଢ଼ିଆ ଡିଜାଇନ୍ ବନିକି ରେଡ଼ି ହେଇଛି। ତ ତେଲ ଟିକେ ହାଲକା ଗରମ ହେଇସାରିବା ପରେ ଯେମିତିକି ଆମେ ଏଡ଼୍ କରୁ କରୁ ଟିକେ ଟିକେ ବବଲ୍ସ ଆସୁଥିବ। ଅଧିକା ତେଲରେ ଗରମରେ ଯଦି ଏଡ଼୍ କରିବେ ତାହେଲେ ଦେଖିବେ ସିଏ ବାହାରୁ କ୍ରିସ୍ପି ହେଇଯିବ କିନ୍ତୁ ସେ ଭିତରେ ସିଝିବନି, ସେଥିପ୍ରତି ଟିକେ ଧ୍ୟାନ ଦେବେ। ତେଲ ସବୁବେଳେ ଗୋଟେ ପିସ୍ ସେଥିରେ ଏଡ଼୍ କରିବେ, ଦେଖିବେ ବବଲ୍ସ ଆସୁଛି ତ ଏଡ଼୍ କରିବେ। ଦେଖିବେ ଏଇ ସ୍ନାକ୍ସ ରେସିପି ଗୁଡ଼ା କ'ଣ ହେବ ନା, ଯେହେତୁ ଆମେ ଅଟାରେ ବି ପ୍ରସ୍ତୁତ କରୁଛନ୍ତି, ତ ଦେଖିବେ ମାନେ ଅଧିକ ତେଲ ଗରମରେ ଯଦି ବନେଇବେ, ଯେକୌଣସି ସ୍ନାକ୍ସ ଆପଣମାନେ ବନାନ୍ତୁ ତେଲ ଅଧିକ ଥିବ ଯଦି ଗରମ କରିବେ ମାନେ ଗରମରେ ଏଡ଼୍ କରିବେ ତାହେଲେ ସେ ବାହାରେ କ୍ରିସ୍ପି ହେଇଯିବ, ଭିତରେ ସିଝିବନି, ଖାଇବାକୁ ଟେଷ୍ଟି ଲାଗିବନି। ତ ଦେଖିବେ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ଯଦି ବନେଇବେ ସେ ବହୁତ ବଢ଼ିଆ ଟେଷ୍ଟି ରେସିପି ବନିକି ରେଡ଼ି ହେବ, ଆଉ ଖାଇବା ପୁରା ଟେଷ୍ଟି ଲାଗିବ। ଆଉ ପୁରାପୁରି ଖାସ୍ତାରେ ଯେହେତୁ ଆମେ ଏଥିରେ ଘିଅର ଖାସ୍ତା ବନେଇଛନ୍ତି ତ ବହୁତ ବଢ଼ିଆ ଟେଷ୍ଟି ଲାଗିବ ଏ ଫ୍ଲେଭରଟା ଏଥିରେ। ତ ପୁଣି ଥରେ ଟିକେ ଭଲସେ ଆକୁ ଏପଟ ସେପଟ କରି ଆମେ ମିକ୍ସ କରିବା ଯେମିତିକି ଚାରି ସାଇଡ଼୍ ପୁରା ଗୋଟେ କଲର୍ ଆସିବ, ଆଉ ଦେଖିବେ ସିଝିଯିବ ଯେମିତି, ଆଉ ପରଫେକ୍ଟ ଟେଷ୍ଟ ଆସିବ। ତ ଧୀରେ ଧୀରେ ଦେଖନ୍ତୁ କଲର୍ ବି ଚେଞ୍ଜ ହେଇଗଲାଣି। ତ ଆପଣମାନେ ଯେତିକି କଲର୍ ରଖିବାକୁ ଚାହିଁବେ ସେ ଅନୁସାରେ ଆକୁ ଫ୍ରାଏ କରିବେ। ଆଉ ଟିକେ ଯଦି ଗୋଲ୍ଡେନ୍ କଲର୍ ରଖିବାକୁ ଚାହୁଁଛନ୍ତି ତାହେଲେ ଆପଣମାନେ ଆଉ ଟିକେ ଫ୍ରାଏ କରିପାରିବେ। ତ ଦେଖନ୍ତୁ କେତେ ବଢ଼ିଆ ବନିକିରି ରେଡ଼ି ହେଇସାରିଲାଣି, ଆଉ କେତେ ସୁନ୍ଦର ବି ଦେଖାହେଉଛି, ବହୁତ ବଢ଼ିଆ ଟେଷ୍ଟି ଥିଲା, ଆଉ ଖାସ୍ତା ବି ପରଫେକ୍ଟ ବନିକି ରେଡ଼ି ହେଇଥିଲା। ଆପଣମାନେ ଘରେ ବନାନ୍ତୁ, ଯାହାକୁ ବି ଖାଇବାକୁ ଦେବେ, ଘରକୁ ଗେଷ୍ଟ ଆସନ୍ତୁ କି ଛୁଆମାନଙ୍କୁ ବି ଦିଅନ୍ତୁ ନା, ଦେଖିବେ ମାନେ ସେମାନେ ଜାଣି ହିଁ ପାରିବେନି ଯେ ଆପଣମାନେ ଆକୁ ଘରେ ବନେଇଛନ୍ତି। ତ ପୁରାପୁରି ମାର୍କେଟରୁ ଆଣିଲା ଭଳି ହିଁ ଟେଷ୍ଟ ଲାଗିବ, ଆଉ ଅଟାରେ ବନେଇଛି ବୋଲି କେହି ବି ଜାଣିପାରିବେନି। ଏତେ ବଢ଼ିଆ ଏ ଟେଷ୍ଟି ରେସିପିଟି ବନିକି ରେଡ଼ି ହୁଏ। ତ ଆପଣମାନେ ଚାହିଁଲେ ସିମ୍ପଲ୍ ତରିକାରେ ଏଇଭଳି ପ୍ରୋସେସ୍ରେ ବନେଇ ପାରିବେ। ଆଉ ଯେଉଁ ସମୟରେ ଆମେ ଅଟାକୁ ଚକୁଡ଼ିଲେ ଆପଣମାନେ ଚାହିଁଲେ ସେହି ସମୟରେ ଯଦି ସ୍ପାଇସି ଖାଇବାକୁ ପସନ୍ଦ କରନ୍ତି ତାହେଲେ ଚିଲି ଫ୍ଲେକ୍ସ ବା ଦରକଟା ଲଙ୍କାଗୁଣ୍ଡ ବି ଏଡ଼୍ କରିପାରିବେ, କଞ୍ଚା ଲଙ୍କାକୁ ଛେଚିକି ବି ଏଡ଼୍ କରିପାରିବେ। ପିଆଜ ରସୁଣ ଯଦି ଖାଉଛନ୍ତି ତାହେଲେ ଆପଣମାନେ ଏଠି ପିଆଜ ରସୁଣ ପେଷ୍ଟ ବି ଏଡ଼୍ କରିପାରିବେ। ଏଠି ମୁଁ ଯେହେତୁ ବିନା ପିଆଜ ରସୁଣରେ ପ୍ରସ୍ତୁତ କରିଛି ଆଉ ପୁରାପୁରି ସିମ୍ପଲ୍ ତରିକାରେ ପ୍ରସ୍ତୁତ କରିଛି, ମୁଁ ସେଇଥିପାଇଁ ଅଧିକା କିଛି ଏଥିରେ ଏଡ଼୍ କରିନି। ତ ଦେଖନ୍ତୁ ବନିକିରି ଆମର ସବୁତକ ରେଡ଼ି ହେଇସାରିଲାଣି। ତ ଆଉ ଟିକେ ମସଲା, ଯେହେତୁ ମସଲା ଆମେ ନମକିନ୍ ପ୍ରସ୍ତୁତ କରୁଛନ୍ତି ବା ମସଲା ସ୍ନାକ୍ସ ବନାଉଛନ୍ତି, ତ ଦେଖନ୍ତୁ ମସଲାରେ ଏଠି ମୁଁ ନେଇଛି ଗୋଟେ ଚାମଚ ନେଇଛି ଲାଲ ଲଙ୍କାଗୁଣ୍ଡ, କାଶ୍ମୀର ରେଡ୍ ଚିଲି ନେଇଛି, ରାଗ ନଥାଏ କଲର୍ ପାଇଁ ବୋଲି। ପୁଣି ଅଳ୍ପ ଟିକେ ଲୁଣ ନେଇଛି, ପୁଣି ଚାଟ୍ ମସଲା ନେଇଛି ଗୋଟେ ଚାମଚ, ଆଉ ମ୍ୟାଗି ମସଲାର ଫ୍ଲେଭର୍ ଏଥିରେ ବହୁତ ବଢ଼ିଆ ଲାଗିବ।
मैगी मसला नहीं गोटे चामच आम सबूतक मसला को से मिक्स करदे मिक्स कर सारा पर जी आपण मैंने नमकीन बनई से अनुसार से मसला ऐड करेंगे। तो देखो मुझे अधिका मसला ऐड करनी केवल गोटे चामच ही मसला ऐड करची। तो एबे आम कौन करवा ना आपको भलसे आपको हाथ साहाଯ୍य गरम गरम थी ही मिक्स करदे। देखिए अधिक तेल को भी ये स्नैक्स टी एब्जॉर्ब करेनि जेहेतु अटारे बनी तो तेलिया भी लगभग आ खाया पूरा टेस्टी लगे जेहेतु ये खास्ता हो सारी खास्ता देखिए जदि आपण मैंने बनाऊँ घीरे तो देखिए से तेल को सी टाणेनि। फाइनाली आम रेसिपी बनिकी रेडी सारी आपण मानक जदि वीडियो पसंद आसो ताहले सांग मानक शेयर करूँ लाइक करूँ चैनल जब नुआ अच्छा चैनल को मोर सब्सक्राइब कर दिंतु बेल आइकन क्लिक कर दिंतु जहाँफल सब गुड़े नोटिफिकेशन प्रथमे पहुँचो से पर्यंत रोचे पुणी एक नया रेसिपी नहीं आसबी।